እት ረይም ወቅረብ እንደገበኩም መታበዕት ቴሌቪዝዮን ኤርትርያ ለትረከቡ ሓይሳም ወሓይሳት ኤፈትነ ግለ ሰዓት ላ ለዳለ አክባር ትግረይት እንተጸበጥኩም አጽኩም ህሌኮ። ናይ ለሰዓት ላ አክባር ላቀረግልኩም ረመዳን መሐመድ ኑር ተይባና። ከሰልፍ ርእሰ አክባር ብግልብ ዳር። ሐፊር አወሊ በስታት ወጎማት እግል ልግበእ መትፋቀድ ቀደማ። እት ፌ ለበብስ ዓዳት ወለመድ ማሕበር ጎማት ገብአ። ደሚት ንዳል በገበይ ሰላም እግል ተተላለ ምስል ሕኩመት ኢትዮጵያ ተፋቀት። አሜሪካ ወሜክሲኮ ለተሓየሰ እትፋቀት ተጃረት ናፍጣ ፈረመያ። ህድግ ሰላም አፍጋኒስታን ትራየመት። ርኢስ ኬንያ እት አሜሪካ ዝያረት ሽቅል ወደ ሀላ። ዐወሊ በሩክሰት ወሕፍዝ ናይላ ትከሰሰ ጀሀት ሌጠ እግል ልትሐፈር ውዛረት አርድ ማይ ወድዋር አትፋቀደት። ለውዛረት እት ሐብሬሃ ለትፈናተ አውካድ ወአካናት ምስዳር ደፊን ዐወሊ ልትርኤ እግል አዋጅ ቃኑን ዕልብ 162 ዝባር 2010 ወማደት ለከየዳ ክምሰልቱ ሸርሕ። እሊ ህዬ መደረት ናይላ እብ ደኖስ ለገብአ ሐፊር ዐወሊ ወመደረቱ እግለ ሸነኮት ክምሰልቱመ አፍሀመት። ሐፊር ዐወሊ በህለት ማይ ከርስ እት መዓል አውዐሎት ክምሰልቱ ተሸርሕ ህዬ፣ እት ህለዮት ማይ ምቅያስ ወነውዕየት ሪም ዐወሊ ወብዕድ ሽሩጣት እት ወግም እግል ልእተ ክምሰል ወጅቡመ ህዬ ሐበረት። አዋጅ ቃኑን ማይ ኤረትርያም ርዝቅ ማይ ናይ ሕበር በህለት ናይ ኩሉ ሸዐብ ክምሰልቱ፣ እት መትነፍዖቱ ላኪን ራትዐት ወደማነት እዳረት ክምሰል ለአትሐዝዩ ለሸርሐ ሙዲር ዓም ቅስም ርዝቅ ማይ እት ውዛረት ማይ አርድ ወአድዋር አሰይድ መብራህቱ እያሱ፣ አርዛቅ ማይ እግል ኢልክሳሕ ወበቃዐቱ እግል ኢልንቀስ እብ መትሐሳር ክምሰል ልትከደም እሉመ ህዬ አፍሀመ። አሰይድ መብራህቱ እንዳትላ፣ ሀለዮት ማይ እብ ለትፈናተ ሽሩጣት ተእሲር ምንመ ገብእ ቱ፣ ቅያሱ ሕዱድ ሰበት ገብአ፣ እብ መጆቡ ጠለባት ማይ፣ ማይ እት ለትፈናተ ወራታት አውዐሎት እት ዘይድ ክምሰል መጽአት ለሐብር፣ እተ መጽእ 50 ሰነት ምስል ብዝሒ ሸዐብ ዐለም ጠለብ ማይ እብ ሰለስ ዕጽፍ እግል ሊዚድ ክምሰልቱመ ህዬ ሐበረ። ዕፌ ለበብስ ወምህነት ጀላሉ ክምሰል ተአምርተ ወጠንያይ ዓዳት ወህውየት እግል ጠወሮቱ ለዐለ እግሉ ክኢሉል አርዛቅ እንደ ትጌመመ እግል ዝያድ ፈገሪት ለሰደ ማሕበር ጎማት እት ዮም 25 ኦጎስት ሰነት 2018 ሰርገላ። እተ መስኡሊን መፈወድየት ዓዳት ወርያደት እተ መጃል ለከድሞ ዲዛይነራት ወምኤምረት ጀላል ለበብስ ለሻረከው እቱ ማሕበር ጎማት ምስል ለሀለ ተእሲር እት ዐድና ለመጃል እግል ዓዳት ወህውየት ሞዳት ጸሓይ ለገብእ ክምሰል ዐላ ረአይ ወፈዛዐት ሙጅተመዕና ህዬ እትለ ጋሪት እለ ድህርት ምን ገአት ክምሰል ምህነት እግል ልጠወር ክምሰል ኢቀድራ ምነ ትቀደመ ውራቅ ሕፍዝ ትወደሐ። እግለ ውራቅ ሕፍዝ ለቀደመው ምኤምረት እት ሕዱድ መናሰባት ወእሕትፋላት በንበኑ ገብእ ለጸንሐ ወራታት ብደረጀት ማሕበር እንደ ተከምከመው እብ መሻረከት ለከስሶም ሰብ ሽርከት መአሰሳት እግል ህውየት ወወጠንያ ዓዳት ለትወድሕ ምህነት እግል ትጠወር ወአተላላዩ እግል አከዶት እብ መትሐሳር እግል ልሸቀሉ መትፋቀዲ ቀደመው። ሙሽተረከት እተ በው ረአይ እት ቆምያትና ለሀለ አርዛቅ እንዴ ትበርበረ ዕላመት ወጠን ለአሸርሕ ፍሬ እግል ልትረከብ ጅህድ ሕበር አህምየት ክምሰል ቡ ሸርሐው። መፈውድ ዓዳት ወርያደት ሰፊር ዘመደ ተክለ እተ አስመዐ ከሊመት ካቲመ፣ ናይ ሰር ዘመን ዕምር ለቡ ዕፌ ለበብስ ዐድና እት መደት እስትዕማር አረይ ናይላ ዓዳት ወህውየት ሸዐብ ኤረትርያ እግል አስረቶት ለጋዋይ ዲባት ክምሰል ዐለት ለሐብር፣ ጀላል ዓዳት ወህውየት ኤረትርያ እት እድንያይ ወመንጠቀትና እሕትፋላት እግል ልጠወር ወልተአመር ተረቱ እግል ለአግዴ ለቡ ተሰእየት ሰኔት ሸርሐ። እብ ኤችአይቪ ኤድስ ለአትጸበጠው መዋጥኒን ለከምክም ማሕበር ብድሆ ኤረትርያ ናይ ሖል ወራታቱ እግል ልጌምም እት ዮም 28 ኦጎስት እት ቃዐት ሮታ እጅትምዑ ሰርገላ። ርኢስ ለማሕበር አሰይድ ዳንኤል አስፋሃ እተ ቀደመዩ ተቅሪር ምን ሰነት 2018 እስክ ክፍለት ሰነት 2018 እት ኩሉ አቃሊም ለተሀየበ ተእሂል ወአትፋዝዖት ከደማት ጎማት በተለፎን ወወዝዖት አድውየት ወብዕድ ወራታት ክምሰል ሰርገለ ሸርሐ። እብ ፍንቱይ እብ አዕዳ ለልትሀየብ አትፋዝዖት እተ ሕማም ተረት ዛይደት ክምሰል ለገደ ለሐበረ ሰይድ ዳንኤል፣ ቀደም እላመ ድህርት ለዐለት ዛሂረት ናይለ ሕማም አዜመ እት ሀጎገ ምን መጸት ተአምርተ ናይል ክምሰልቱመ ህዬ አፍሀመ። ጌምያይ ቃኑን ውዛረት ዓፍየት አሰይድ መሓሪ ወልዱ እተ አስመዐየ ከሊመት፣ ሕኩመት እግል መሕበር ወጠን ብድሆ ኤረትርያ ለትፈናተ ሰዳይት ክምሰል ትወዴ፣ እብልሃ አድውየት ወናብራ ክምሰል ተህይብ እት ለሐብር፣ ኤረትርያ ህይ ሐተ ምና እት ራቀቦት HIV ኤድስ ዐውቴታት ለሰጀለየ ድወል ክምሰል ተሐበረ። ሙሽተርከት እብ ተረቶም፣ መአሰሳት እብ መሕበር እታ ልትነዘም አትፋዝዖት መዓወነት እግል ላርያ፣ እግለ ረይ ናይለ ሕማም ለገብአ በርናምጅ ስርሐ ህዬ አተላላይ እግል ለህሌ እሉ፣ ተእሂል ሐዲስ እግል ልትነዘም ወብዕድ አራእ ቀደመው። መሕበር ወጠን ብድሆ ኤረትርያ ዛሂረት HIV ኤድስ እብ ደረጀት ወጠን አንቀሶት እበ ትብል ሩእየት እንደ ጸብጣ፣ እት ወርሕ ጃንዋሪ ሰነት 2002 ለተአሰሰ መሕበር ወጠን ቱ። እት መዲነት ግንዳዕ ዮም 26 ኦጎስት ሐቆ ድህር እበ ዘልመት ዝላም ዐገብ እት አብያት መደረት አጅሬት። እብ አሳስ ሐብሬ ወኪል ኤሪና ምን አድዋር ክልኦት ፈስል ምን መድረሰት አማነት ሹሀዳ፣ አርበዕ ቅረፍ መክተብ መሕበር ወጠን ሸባባት ወደረሰ ኤረትርያ ወአርበዕ አብያት ሰከን እብ ከማሉ ዘንጊሁ ልትገለት ሀላ። ክልኤ ቤት ሰከን ህዬ ገሌ መደረት ክምሰል ጀሬት እተን ሸርሐ። ሕድ እበ ሸብህ እት ሙዲርየት ቅሮራ እበ ዘልመት ዝላም ዐገብ ዘንጊ ናይ ስስ አብያት ሰከን ወሰለስ ቅረፍ መርከዝ ዓፍየት እምሀሚሜ እብ ከማሉ ክምሰል ጋልዓ፣ ክምሰልሁመ 200 ምትር ለሪመ ዘሪበት መርከዝ ዓፍየት ክምሰል ወድቀት ምነ ካን ለበጽሐተን ሐብሬ ተፈም። ዲሞቅራጥየት ሐረከት ሸዕብ ትግራይ በልሀት ደምሂት ንዳላ እብ ገበይ ሰላም እግል ተተላሌ ምስል ሕኩመት አቶብያ እትፋቅየት በጽሐት። እተ ዮም 28 አጎስት ዲብ አስመረ ለትበጽሐ እትፋቅየት እብ ጀህት ፈደራልየት ጀምሁርየት አቶብያ ምዲር መስኡል መንገፎ ወጠን ወእስትኽባራት ለመርሑ ልኡክ ጀነራል አደም መሐመድ፣ እብ ጀህት ዲሞቅራጥየት ሐረከት ሸዕብ ትግራይ ህዬ ርኢስ ለሐረከት አሰይድ መኮነን ተስፋይ ሓድራም ዐለው። በአሳስ ለትበጽሐት እትፋቅየት ዲሞቅራጥየት ሐረከት ሸዕብ ትግራይ ዲብ አቶብያ ምድት ለህሌት ሰላም እንዴ አየደት፣ ዲብ አቶብያ እንዴ አቴት ንዳላ እብ ገበይ ሰላም እግል ተተላሌ እግል ቴለል ዴሽ ለከስስ ህዬ ክልኢቶም ለጀሃት እንዴ ሀድገው እቱ ሐል እግል ልርከበሉ እት መፋህመት ባጽሓም ህለው። እምበል እሊ እግል ፈዓልየት ለእትፋቅየት ልኡክ ዲሞቅራጥየት ሐረከት ሸዕብ ትግራይ እት ወቅት ቅሩብ አስክ አዲስ አበባ እግል ሊጊስ ክምሰልቱ ተአመረ። ርኢስ ደምሂት እተ ሀበየ ሐብሬ፣ ተንዚሞም እግል እሊ አዜ እት አቶብያ ማጽእ ለሀለ ተቅይር ናድል ሰበት ጸንሐ፣ እት አቶብያ እንዴ አተ እብ ገበይ ሰላም እግል ልናድል ክምሰል ቀረረት ለሐብር፣ አተላላይ ናይ እሊ እት አስመረ ለገአ ህድግ እት አዲስ አበባ ክምሰል ለአተላሌመ ሻርሕ ሀላ። ነፈር ሐሽም ልኡክ ሕኩመት ዲሞቅራጥየት ፈደራልየት ጀምሁርየት አቶብያ ሰይድ ቴፈራ ዴርበው እበ ተረቱ ህዬ፣ ለትፈናተት ንዳል ለዐለ ተናዚም እበ እት አቶብያ ክሉቅ ለሀለ ሰእየት ለለሀይብ ቴለል እብ እንዴ ትናየተው እት ቀበት ዐድ እንዴ አተው እብ ገበይ ሰላም ንዳሎም እግል ልሰርግሎ ምስል ሕኩመት አቶብያ ክምሰል አተፈቀው ሸርሕ። ምስል ደምሂት ለትበጽሐት እትፋቅየት ህዬ አተላላይ ናዩ ክምሰልቱመ ህዬ ውዱሕ ሀላ። ዲሞቅራጥየት ሐረከት ጀብሀት ሸዕብ ትግራይ ደምሂት እግል ሐድ 17 ሰነት ንዳል ሙሰላሕ ወደ ለጸንሐ ዎሮት ምን ተናዚም አቶብያ ቱ። ሕኩመት ዲሞቅራጥየት ፈደራልየት ጀምሁርየት አቶብያ ቀደም እላመ ምስል ለትፈናተው እት ንዳል ለጸንሐው ሐረካት ወተናዚም አቶብያ ሕድ ለሸብህ እትፋቅያት ክምሰል ፈረመት ልትፈቀድ። ሐይሳም ሐይሳት ዕፌትነ እግል ልታበዕ ጸንሐኩም አክባር ዐድ ቱ። ሐቆ ለመትዐደይት እብ አክባር ካርጅ ንምጻእኩም ቱ። ምስልነ ጽንሖ። ነርሕብ ብኩም ብድግማን። አሜሪካ ወሜክሲኮ እብ ናፍታ ለትትአመር እትፋቅየት ተጃረት እብ ለትሓየሰት ሸክለ እግል ተአተላሌ ክልኢተን ለጀሃት ዲብ እትፋቅየት በጽሐያ። ለትበጽሐት እትፋቅየት በደል እትፋቅየት ናፍታ አሜሪካ ወሜክሲኮ እንዴ ትበህለት እግል ትሰመ ክምሰል ቀድር ርኢስ አሜሪካ ዶናልድ ትራምፕ ሐበረ። እዳረት ርኢስ ትራምፕ ከነዳ እተ አትሓያስ ለገአት እትፋቅየት እግል ትትሓበር መስኢት ክምሰል ገብእ እተ ለሐብር ምን ኢሰምሕ ላኪን እት ረአስ ለተዐዳ ተአትዩ ለጸንሐት መካይን ወሱቅ ጀማርክ ክምሰል ወዴመ ሕዙር ሀላ። እለ እት ፍንጌ ክልኢተን ለዐድ ለትበጽሐት እትፋቅየት እት ከነዳ ተእሲር እግል ኢትሰብብ ብዝሓም ጀሀት ፈርሀቶም ሸርሐ ህለው። አሜሪካ ምነ ሰነት 1974 ለተአሰሰት እትፋቅየት ተጃረት ለትሰሜ መሳልሕ ክምሰል ኢትረከበ ምነ ሸርሕ፣ ለእትፋቅየት እግል ትትሓየስ ትትላኬ ክምሰል ጸንሐት ቱ ለልትአመር። ምናተ ከነዳ ለገብእ አትሓያስ እት መሳልሐ መደረት ለሰብብ ክምሰልቱ ሸርሕ ወተዐግቡ ጸንሐት ህሌት። ሕኩመት ሩስያ እተ መጽእ ወርሕ ሰብተምበር ህድግ ሰላም አፍጋኒስታን እግል ትትሐደር ስትቱ ለዐለት በርናምጅ አትራየመቱ። ለአሜሪካ ለትትረከብ እተን 12 ድወል ወወካይል ጣሊባን እግል ልሻርኮ እቱ ክምሰልቱ ልትሸረሕ ለጸንሐ ህድግ ለኢደላ ወቅት ክምሰል ተዐዳ ወዚር ካርጅየት ሩስያ ሰርገይ ላቭሮቭ አትአመረ። ወዚር ላቭሮቭ ለቀድየት እበ ከስስ ምስል ርኢስ አፍጋኒስታን አሽረፍ ቃኒ እብ ተለፎን ህድግ ሐቆለ ወዳቱ እተ ቀራር ክምሰል በጽሐ ለአፍሀመ። አስባብ ናይለ መትራያም ናይለ ህድግ እበ ተፋሲል ምንመ ኢሸርሐ፣ ቴለል አፍጋኒስታን እግል ልግባእ ክም ቀድር ላኪን ወግም ሀላ። እት አፍጋኒስታን ለገብእ መትአታታይ ዐስከርየት ለተዓረደ ሩስያ፣ እብ ሰበቡ ለትከለቀ መሻክል መስኩበት እብ ሰላም እግል ልትባላሕ ክምሰል ትትጻገምቱ ለትሐብር። እብ አሳስ ተቅሪር መነዘመት መጅልስ ቅራን፣ እተ ሐልፈ ስስ ወርሕ ናይል ለተል ህሌነ ሰነት፣ እበ ገአ ህጁማት ወአንዓር እብ ሑዱ 1600 መደኒን ትቀተለው። ለዐድ እት ከርስ ስስ ወርሕ አክል እሊ እት አዳም ከሳር እግል ልሳድፍ እተ ሐልፈ 10 ሰነት ናይ ሰልፍ ክምሰልቱቱ ልሸረሕ ለሀላ። ርኢስ ኬንያ ኡሁሩ ኬንያታ እት አሜሪካ ዝያረት ሽቁል እግል ሊዴ እት ዮም 27 ኦጎስት መዲነት ኒውዮርክ አታ። ርኢስ ኬንያታ ምስል ርኢስ ዶናልድ ትራምፕ እንዳ አምሐበራ እት መጃላት እቅትሳድ ወአምን ክምሰልሁመ እት ብዕድ እግል ክልኢተን ለድወል ለከስስ ድንያይ ወናይ መንጠቀት ቅደይ እት ህድግ ወዳ። ክልኢቶም ለሜርሐት እትፋቅያት እቅትሳድ እግል ልፈርሞ ክምሰል ቀድሮመ ልሸረሕ ሀላ። ከሓይሳም ወሓይሳት ቴሌቪዝዮን ኤረትርያ፣ እግለ ሰዓት እለ ለዳለ አክባር ትግረይት እትለ ታም ሀለ። ምስለ ተሌ በራምጃትና ወቅት በኪት ተምነግልኩም።